ܚܒܝܒ̈ܐ ܚܙܝܢ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܕܒܫܒܐ. ܐܕܝܘܡ ܝܘܡܐ ܕܚܕܒܫܒܐ، 17 ܒܝܪܚܐ ܕܐܒ، ܫܢܬܐ ܕ2019، ܝܬܝܒܐ ܝܘܢ ܓܘ ܒܝܬ ܨܡܚܐ ܝܢ ܫܘܬܦܘܬܐ ܕܒܒܝܠܘܢ ܓܘ ܡܕܝܢܬܐ ܕܝܘܢܫܘܦܝܢܓ، ܘܪܒܐ ܓܕܢܐ ܝܘܢ ܩܕ ܥܡܝ ܝܠܗ ܡܚܘܪܢ ܘܟܬܒܢ ܡܝܩܪܐ ܘܟܫܝܪܐ ܐܘܡܬܢܝܐ ܪܒܝ ܢܝܢܘܣ ܢܝܪܘܝ. ܦܚܠܬܐ ܪܒܐ ܒܬ ܐܝܐ ܬܦܩܬܐ ܒܬ ܫܩܠܢ ܠܗ ܐܝܐ ܐܦܬܐ ܕܥܒܕܢ ܚܕܐ ܬܦܩܬܐ ܥܡ ܪܒܝ ܢܝܢܘܣ، ܐܦܢ ܥܕܢܐ ܪܒܐ ܥܝܩܬܐ ܝܠܗ ܟܕ ܥܕܢܐ ܟܪܝܬܐ ܚܫ ܠܗ ܠܐܬܪ̈ܘܬܐ ܘܡܕܝܢܬ̈ܐ ܦܪ̈ܝܫܐ ܘܡܘܩܪܒ ܠܗ ܡܡܠܠܐ ܘܩܪܐ ܠܗ ܡܘܫܚܬܐ ܩܐ ܝܘܡܐ ܕܣܗܕ̈ܐ، ܘܐܦ ܐܕܝܘܡ ܙܘܝܚ ܠܢ ܠܐܟܐ ܓܘ ܫܘܬܦܘܬܐ ܕܒܒܝܠܘܢ ܝܘܡܐ ܕܣܗܕ̈ܢ ܝܩܝܪ̈ܐ، ܣܗܕ̈ܢ ܒܪܝܪ̈ܐ. ܥܠܬܐ ܕܐܝܐ ܬܦܩܬܐ، ܐܚܢܝ ܥܒܝܕܘܚ ܬܦܩܬܐ ܡܢ ܩܕܡ ܥܕܢܐ ܡܢ ܪܒܝ ܢܝܢܘܣ ܒܐܘܪܚܐ ܕSkype، ܘܐܦ ܬܦܝܩܘܢ ܒܝܗ ܓܘ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܓܘ ܒܝܬ ܐܪܟܐ ܕܐܫܘܪܒܢܝܦܠ ܓܘ ܫܝܟܓܘ ܡܢ ܩܕܡ ܚܕ ܫܢܬܐ ܘܚܕܟܡܐ. ܐܝܢܐ ܥܠܬܐ ܕܐܝܐ ܬܦܩܬܐ ܝܠܗ ܒܘܬ ܟܬܒ̈ܐ ܕܪܒܝ ܢܝܢܘܣ ܕܡܘܫܚܬܐ ܕܦܝܫ ܠܗ ܛܒܝܥܐ ܓܘ ܕܐܢܝ ܥܕܢܬ̈ܐ ܐܚܪ̈ܝܐ، ܝܪ̈ܚܐ ܐܚܪ̈ܝܐ، ܫܒܘܥ̈ܐ ܐܚܪ̈ܝܐ. ܡܢ ܗܕܟ ܐܚܢܢ ܗܠܒܬ ܣܢܝܩܐ ܝܘܚ ܕܝܗܒܚ ܡܕܥܘܢܝܬܐ ܒܘܬ ܟܬܒܢ، ܒܘܬ ܟܬܒܢ، ܣܒܒ ܒܚܝܐ ܝܘܚ ܒܘܪܒܙܐ ܓܘ ܐܬܪ̈ܘܬܐ ܪܒܐ ܦܪ̈ܝܫܐ، ܘܠܐ ܝܢܐ ܡܛܝܐ ܟܬܒܐ ܠܐܝܕܢ ܘܠܐ ܝܠܗ ܐܬܝܐ ܠܢ ܡܕܥܢܘܬܐ. ܐܚܢܢ ܣܢܝܩܐ ܝܘܚ ܕܦܪܣܚ ܗܕܟܐ ܡܕܥܢܘܬܐ ܩܐ ܕܐܢܝ ܦܪ̈ܨܘܦܐ ܕܐܝܬܢ ܚܘܒܐ ܩܐ ܗܕܟܐ ܟܬܒ̈ܐ ܩܕ ܡܨܝ ܛܠܒܝ ܠܗܘܢ ܝܢ ܡܨܝ ܡܫܟܚܝ ܠܗܘܢ ܒܚܕܐ ܐܘܪܚܐ. ܪܒܝ ܢܝܢܘܣ، ܗܡܫܐ ܐܝܩܪܐ ܝܠܗ ܘܚܕܘܬܐ ܕܬܦܩܐ ܒܝܘܟܘܢ، ܘܡܝܪܝ ܪܒܐ ܓܕܢܐ ܝܘܢ ܐܕܝܘܡ ܘܝܕܥܢ ܥܕܢܘܟܘܢ ܪܒܐ ܥܝܩܬܐ ܝܠܗ، ܒܣ ܗܪ ܗܘܝܠܘܟܘܢ ܐܝܐ ܐܦܬܐ ܩܐܠܢ ܩܕ ܗܘܝܬܘܢ ܥܡܢ. ܡܢܕܝ ܩܕܡܝܐ ܒܐܡܪܐ ܝܘܢ ܒܫܝܢܐ ܐܬܐ ܠܘܟܘܢ ܠܐܬܪܐ ܕܣܘܝܕܢ. ܪܒܐ ܒܚܕܝܐ ܝܘܢ ܡܢܕܪܫ ܒܚܙܝܐ ܚܕܕܐ ܓܗܐ ܩܕܡܝܬܐ ܚܙܝܢ ܚܕܕܐ ܓܘ ܫܝܟܓܘ ܕܝܐ ܓܗܐ ܬܪܝ. ܘܪܒܐ ܗܘܬ ܒܣܝܡܐ ܩܐ ܕܐܗܐ ܕܫܢܐ ܛܝܡܢܐ ܕܡܘܩܪܒ ܩܐܠܝ، ܩܕ ܐܢܐ ܪܒܐ ܚܡܠܢ ܒܫܥܪ̈ܐ ܘܡܘܫܚܬ̈ܐ ܕܟܬܒܬܘܢ ܠܗ، ܘܐܝܬ ܠܝ ܪܒܐ ܐܝܩܪܐ ܕܐܢܐ ܗܕܟܐ ܓܙܐ ܛܝܡܢܐ، ܗܕܟܐ ܕܫܢܐ ܛܝܡܢܐ ܕܡܘܩܪܒ ܠܘܟܘܢ ܩܬܝ. ܐܘܦ ܪܒܐ ܒܣܝܡܐ ܪܒܝ ܣܡܝܪ ܩܐ ܕܐܗܐ ܬܦܩܬܐ ܕܡܚܠܘܝܐ ܝܘܬ ܩܬܢ ܘܐܝܩܪܐ ܐܘܦ ܩܬܝ ܝܠܗ ܕܒܬܦܩܐ ܝܘܢ ܒܕܐܗܐ ܦܪܣ ܚܙܘܟܘܢ ܘܥܡܘܟ ܦܪܝܫܐܝܬ، ܐܝܬ ܠܘܟ ܝܨܝܦܘܬܐ ܪܒܐ ܪܒܬܐ ܓܘ ܕܐܢܝ ܫܘܠܢ̈ܐ ܣܦܪ̈ܝܐ ܘܥܒܕܝܬ̈ܐ ܐܘܡܬܢܝ̈ܐ ܦܪ̈ܝܫܐ. ܒܣܝܡܐ، ܒܣܝܡܐ ܪܒܐ ܪܒܐ. ܪܒܝ ܢܝܢܘܣ، ܝܕܥܢ ܡܢ ܙܒܢܐ ܕܥܠܝܡܘܬܘܟ ܘܗܘܡܙܡܘܟ ܒܘܬ ܕܐܝܐ، ܐܝܡܢ ܕܥܒܝܕ ܗܘܐ ܠܢ ܬܦܩܝܬ̈ܐ ܒܐܘܪܚܐ ܕSkype ܡܢ ܩܕܡ ܬܪܝ ܫܢ̈ܐ ܬܠܬܐ، ܩܕ ܡܢ ܥܠܝܡܘܬܘܟܘܢ ܟܬܝܒܘܬܘܢ ܡܘܫܚܬ̈ܐ ܘܚܙܝܘܢ ܦܪܝܣܘܬܘܢ ܡܘܫܚܬ̈ܐ ܒܠܫܢܐ ܐܬܘܪܝܐ ܘܒܠܫܢܐ ܥܪܒܝܐ ܓܘ ܡܓܠ̈ܐ ܘܣܦܪܙܒܢ̈ܐ ܦܪ̈ܝܫܐ. ܘܦܪܝܣܘܬܘܢ ܡܘܫܚܬܘܟܘܢ ܓܘ ܙܘܠܩܠܐ ܘܓܘ ܕܐܢܝ ܪܩܝܩ̈ܐ ܚܒܝܨ̈ܐ، ܡܐ ܒܕ ܐܡܪܚ ܠܫܡܗ CD، compressed disc. ܩܘܪ̈ܨܐ ܨܡܝܕ̈ܐ، ܕܘܩ̈ܐ ܨܡܝܕ̈ܐ. ܕܘܩ̈ܐ ܨܡܝܕ̈ܐ، ܒܣܝܡܐ. ܐܢܐ ܬܚܡܘܢܐ ܒܕܘܩ̈ܐ ܪܒܝܨ̈ܐ، compressed، ܠܐ ܝܕܥܢ. ܗܘ ܣܘܟܠܐ ܝܠܗ. ܒܘܩܪܝ ܝܠܗ، ܐܗܐ ܛܒܥܐ ܩܕܡܝܐ ܝܠܗ ܛܒܥܐ ܠܘܟܘܢ ܟܬܒܐ ܡܘܫܚܬܘܟܘܢ ܝܢ ܐܝܬ ܠܘܟܘܢ ܟܬܒ̈ܐ ܕܡܘܫܚܬܐ ܛܒܝܥܐ ܡܢ ܩܕܡ ܥܕܢܐ؟ ܐܝܟ ܟܬܒܐ ܕܡܘܫܚܬܐ ܐܗܐ ܝܠܗ ܗܘ ܩܕܡܝܐ. ܒܚܒܫܐ ܝܠܗ ܓܘܗ ܩܘܪܒܐ ܠ79 ܡܘܫܚܬ̈ܐ، ܟܠܗ ܡܘܫܚܬ̈ܐ ܐܘܡܬܢܝ̈ܐ ܝܢܐ. ܟܠܗ ܡܘܫܚܬ̈ܐ ܐܘܡܬܢܝ̈ܐ. ܒܘܩܪܝ ܬܪܝ ܝܗܘܐ ܓܘܢܐ ܕܡܘܫܚܬܘܟܘܢ. ܓܘ ܕܐܗܐ ܟܬܒܐ ܝܠܗ ܟܠܗ ܡܘܫܚܬ̈ܐ ܐܘܡܬܢܝ̈ܐ. ܡܘܕܝ ܗܘܐ ܥܠܬܐ ܕܣܦܝܪܘܟܘܢ ܗܕܟܐ ܪܒܐ ܙܒܢܐ ܗܠ ܐܝܐ ܛܒܥܐ ܠܘܟܘܢ ܟܬܒܐ؟ ܡܘܕܝ ܐܡܪܐ ܦܪܝܣܘܬܘܢ ܡܘܫܚܬܘܟܘܢ ܒܐܘܪܚܐ ܕinternet ܘܓܘ ܡܓܠܝܬ̈ܐ، ܐܝܢܐ ܡܘܕܝ ܗܘܐ ܥܠܬܐ ܕܣܦܝܪܘܟܘܢ ܗܕܟܐ ܪܒܐ ܗܠ ܐܝܐ ܛܒܥܐ ܠܘܟܘܢ، ܛܒܥܘܟܘܢ ܩܕܡܝܐ ܐܝܟ ܟܬܒܐ؟ ܒܫܪܝܪܘܬܐ ܐܗܐ ܬܚܡܢܬܐ ܝܗܘܐ ܡܢ ܓܠܕܐ، ܡܢ ܫܘܪܝܐ. ܐܝܢܐ ܐܝܟ ܬܢܝ ܗܘܐ ܐܝܬܢ ܐܢܢܩܝܬܐ ܘܐܝܬܢ ܒܘܫ ܐܢܢܩܝܬܐ. ܟܬܒܐ ܩܕܡܝܐ ܕܦܪܝܣܢ ܗܘܐ ܝܗܘܐ ܒܘܬ ܣܢܚܝܪܘ ܕܪܐ ܕ20. ܐܘܢ ܚܙܝܐ ܗܘܐ ܠܝ ܩܐ ܕܗܘ ܙܒܢܐ ܒܘܫ ܐܢܢܩܝܐ ܝܗܘܐ ܩܐ ܦܪܣܬܐ. ܘܚܪܬܐ ܐܚܪܢܐ ܒܝܕܥܝܐ ܝܘܬ، ܟܠܗ ܡܘܫܚܬ̈ܐ ܐܢܐ ܠܐ ܝܗܘܐ ܓܘ ܐܝܕܝ، ܦܪܝܫܐܝܬ ܐܢܝ ܡܘܫܚܬ̈ܐ ܕܝܢ ܗܘܐ ܟܬܝܒܐ ܓܘ ܐܬܪܐ ܓܘ ܫܢ̈ܐ ܕ70، ܠܐ ܝܗܘܐ ܡܛܝܐ ܗܠܐ ܩܬܝ. ܦܝܫܐ ܝܗܘܐ ܬܡܐ، ܠܐ ܦܝܫܐ ܝܗܘܐ ܬܡܐ، ܦܝܫܐ ܝܗܘܐ ܬܡܐ. ܗܠ ܐܝܓܗ ܒܚܕܐ ܐܘܪܚܐ ܡܛܝ ܠܗܘܢ ܩܬܝ، ܓܘܡܥ ܠܝ، ܡܘܕܪܙܐ ܠܝ، ܓܘܫܩ ܠܝ ܥܠܝܗܝ ܚܕܐ ܓܗܐ ܐܚܪܬܐ ܘܕܝܬܢܝܢܘܬܐ، مراجعة، ܘܩܡ ܝܗܒܚ ܠܗܘܢ ܩܐ ܒܨܡܢܬܐ. ܒܫܪܪܐ، ܝܥܢܝ، ܐܝ ܦܣܘܥܬܐ ܩܕܡܝܬܐ ܕܝܬ ܗܘܐ ܫܩܝܠܐ ܠܗ ܟܕ ܛܒܥ ܠܘܟܘܢ ܡܘܫܚܬܘܟܘܢ CD ܝܢ ܙܘܪܩܠܐ، ܡܛܠ ܒܘܫܝܘܬܐ ܝܢ ܣܘܕܐ ܕܐܬܘܪ̈ܝܐ ܕܝܢ ܠܐ ܝܕܥܝ ܕܩܪܝ ܠܫܢܢ ܐܬܘܪܝܐ، ܘܐܘܪܚܐ ܕܫܡܥܬܐ ܒܬ ܫܡܥܝ ܠܗ ܐܢܝ ܡܘܫܚܬ̈ܐ. ܐܝܢܐ ܟܬܒܐ ܗܪ ܚܕ ܡܢܕܝ ܦܪܝܫܐ ܝܠܗ. ܐܝܢܐ ܚܕ ܡܢܕܝ ܒܘܫ ܫܦܝܪܐ ܒܬ ܗܘܐ، ܗܠܒܬ ܒܥܝ ܟܟܚܐ ܪܒܐ ܘܙܘܙ̈ܐ ܪܒܐ، ܩܕ ܗܘܐ ܟܬܒܐ ܥܡ CD. ܐܝܬܠܘܟܘܢ ܗܕܟܐ ܬܚܡܢܬܐ ܡܢܕܝ ܩܕ ܥܒܕܝܬܘܢ ܚܕ CD ܕܩܪܝܬܘܢ ܗܪ ܒܩܠܐ ܕܓܢܘܟܘܢ ܐܢ ܡܘܫܚܬ̈ܐ ܕܗܘܝ، ܡܨܝ ܐܢܫ̈ܐ ܫܩܠܝ ܠܗ ܥܡ ܕܐܗܐ ܟܬܒܐ؟ ܩܐ ܐܕܝܐ ܙܚܡܬ ܝܠܗ. ܡܢ ܣܒܒ ܒܥܝܐ ܠܗ ܥܕܢܐ، ܒܥܝܐ ܠܗ ܡܬܝܬܐ ܕܡܘܣܝܩܐ، ܒܥܝܐ ܠܗ ܗܘ ܩܠܐ ܚܝܠܢܐ ܐܝܬ ܗܘܐ ܠܝ ܩܕܡܬܐ. ܘܐܕܝܐ ܕܘܙܘܬܐ، ܐܝܟ ܕܐܡܪܝ ܫܘܠܐ ܪܒܐ ܝܠܗ. ܒܣ ܦܓܠܬܐ ܝܥܢܝ ܩܠܘܟܘܢ ܗܪ ܨܦܝܐ ܝܠܗ. ܨܦܝܐ ܝܠܗ. ܪܒܐ ܨܦܝܐ ܝܠܗ ܘܩܪܝܬܐ ܕܫܥܪ̈ܐ. ܘܫܥܪ̈ܐ ܕܡܨܝ ܕܩܪܝ ܠܗ ܒܐܘܪܚܐ ܬܪܝܨܬܐ ܝܠܗ ܘܕܝܠܗ ܟܬܝܒܐ ܠܗ. ܣܒܒ ܡܢ ܬܚܡܢܝܬ̈ܐ ܕܝܗ ܗܕܟ ܝܠܗ. ܐܢ ܐܢܐ ܩܪܢ ܠܗ ܒܐܘܪܚܐ ܕܓܢܝ ܬܚܡܢܬܐ ܕܝܢܝ ܠܐ ܝܠܗ ܐܝܟ ܡܥܡܕܝ ܬܚܡܢܬܐ، ܕܐܝ ܐܘܪܚܐ ܕܘܬ ܡܨܘܠܡܢܐ ܝܠܗ ܘܟܬܝܒܐ ܝܠܗ. ܚܕ ܡܢܕܝ ܐܢܐ ܪܒܐ ܒܚܠܢ ܒܝܘܟ ܘܒܚܕܟܡܐ ܡܚܘܪ̈ܐ ܦܪ̈ܝܫܐ ܕܒܢܝ̈ ܐܘܡܬܢ، ܟܬܒܬܘܢ ܡܘܫܚܬ̈ܐ ܝܪ̈ܝܟܐ. ܝܥܢܝ ܐܢܐ ܡܥܓܒܢ ܡܢ ܕܐܝܟܐ ܝܬܝ ܐܢܝ ܚܫܚܬ̈ܐ ܕܝܬܘܢ ܡܠܚܘܡܐ ܠܗܝ ܘܒܣܩܪܐ ܠܗ ܒܚܕܐ ܚܕܐ ܐܘܪܚܐ ܫܦܝܪܬܐ ܒܪܣܐ ܠܗ ܐܝܟ ܡܫܘܚܬܐ. ܐܢܝ ܟܐ ܐܬܝ ܡܢ ܡܚܫܢܘܬܐ، معاناة. ܒܝܕܥܝܐ ܝܘܬ ܐܚܢܢ ܐܝܟ ܟܬܒ̈ܐ ܝܢ ܐܝܟ ܚܕܐ ܐܘܡܬܐ ܝܘܚ ܥܒܝܪܐ ܓܘ ܪܒܐ ܓܕܫ̈ܐ ܘܩܘܡܝܬ̈ܐ ܡܪܝܪ̈ܐ. ܡܢ ܙܒܢܐ ܥܬܝܩܐ ܠܙܒܢܐ ܕܐܕܝܐ ܘܟܡܐ ܕܠܐ ܝܘܚ ܗܘܕܪܐ ܓܢܢ ܙܒܢܐ ܒܐܬܝܐ ܝܢܐ ܐܘܦ ܗܠ ܐܢ ܩܘܡܝܬ̈ܐ ܒܬ ܗܘܝ ܕܪܩܘܒܠ. ܒܕܐܗܐ ܐܢܝ ܡܘܫܚܬ̈ܐ ܦܠܛܐ ܝܢܐ ܡܢ ܓܘܢܓܪ̈ܐ ܕܐܝܬ ܓܘܢ. ܡܢ ܕܐܗܐ ܩܐܡܝܢܘܬܐ ܕܓܫܘܩܐ ܝܘܚ ܕܐܘܡܬܢ ܒܚܝܐ ܝܠܗ ܓܘܗ، ܕܝܠܗ ܓܘ ܡܕܢܚܐ ܡܨܥܝܬܐ ܝܢ ܓܘ ܐܬܪ̈ܘܬܐ ܕܡܥܪܒܐ. ܟܠܗ ܐܝܟ ܕܡܘܕܟܪܝܐ ܐܕܝܐ ܓܘ ܕܐܗܐ ܗܡܙܡܬܝ، ܟܠܗ ܝܢܐ ܓܘܢܚ̈ܐ ܒܬܢܝܐ ܥܠܢ، ܐܢ ܕܝܢܐ ܓܘܢܚ̈ܐ ܛܫܝ̈ܐ، ܓܘܢܚ̈ܐ ܓܠܝ̈ܐ، ܐܢ ܕܝܢܐ ܓܘܢܚ̈ܐ ܦܘܠܝܛܝܩܝ̈ܐ، ܝܢ ܓܘܢܚ̈ܐ ܦܓܪܢܝ̈ܐ، ܝܢ ܐܘܪ̈ܚܬܐ ܦܪ̈ܝܫܐ. ܐܝܬܢ ܚܕ ܚܘܟܡܐ ܥܠ ܕܐܗܐ ܐܘܡܬܐ، ܚܕ plan، ܩܕ ܐܗܐ ܐܘܡܬܐ ܫܒܩܐ ܐܪܥܬܗ، ܡܢܫܝܐ ܬܫܥܝܬܗ، ܠܫܢܗ ܦܐܫ ܡܘܡܝܬܐ. ܗܕܟܐ ܒܪܓܫܐ ܝܘܢ ܩܕ ܐܢܝ ܩܘܡܝܬ̈ܐ ܐܡܝܢܐܝܬ ܒܬܢܝܐ ܝܢܐ ܥܠ ܕܐܗܐ ܐܘܡܬܐ. ܝܥܢܝ ܗܕܟܐ ܓܫܘܩܐ ܝܘܢ، ܒܪܓܫܐ ܝܘܢ، ܐܢ ܚܕܐ ܩܘܡܬܐ ܗܘܐ ܠܗ ܩܐ ܛܘܦܣܐ ܓܘ ܚܕ ܐܬܪܐ ܪܚܩܐ ܕܠܝܬ ܠܗ ܐܣܘܪܐ ܒܝܢ، ܝܥܢܝ ܓܘ ܓܢܝ ܨܠܡܢ ܐܗܐ ܡܢܕܝ ܕܗܘܐ ܠܗ ܓܘ ܕܗܘ ܐܬܪܐ ܝܠܗ ܚܕ ܡܢܕܝ ܕܪܩܘܒܠ ܐܘܡܬܢ ܒܬ ܗܘܐ ܓܘ ܕܐܗܐ. ܝܥܢܝ ܥܒܝܪܐ ܓܘ ܕܐܢܝ ܩܛܪ̈ܐ ܘܓܘ ܕܐܢܝ ܚܘܠܡ̈ܐ، كابوس، ܝܥܢܝ كوابيس ܕܝܘܚ ܒܚܝܐ ܓܘܗ. ܗܠܒܬ، ܪܓܫܐ ܘܪܓܫܝܬܐ ܕܝܠܗ ܒܪܓܫܐ ܠܗ ܚܕ ܡܢܕܝ ܝܢܐ، ܘܚܕ ܐܢܫܐ ܕܠܝܬ ܠܗ ܡܘܗܒܬܐ ܕܟܬܒܬܐ ܕܡܘܫܚܬܐ، ܠܐ ܡܨܐ ܟܬܒ. ܐܝܢܐ ܗܪ ܐܝܐ ܠܐ ܝܠܗ ܡܠܝܢܬܐ، ܐܠܐ ܡܠܝܢܬܐ ܝܠܗ ܕܗܘܐ ܠܗ ܐܢܫܐ ܚܕ ܝܘܠܦܢܐ ܓܘ ܠܫܢܐ. ܒܘܩܪܐ ܝܠܗ ܗܪ ܡܢ ܥܠܝܡܘܬܘܟܘܢ ܡܘܦܠܚܘܬܘܢ ܩܪܝܬܐ ܪܒܐ ܕܠܫܢܐ ܐܬܘܪܝܐ، ܘܗܠ ܡܦܠܚܘܬܘܢ؟ ܒܫܪܝܪܘܬܐ، ܐܢܐ ܝܠܝܦܐ ܝܘܢ ܠܫܢܐ ܓܘ ܡܕܪܫܬܐ ܐܬܘܪܝܬܐ ܓܘ ܟܪܟܘܟ، ܓܘ ܦܪܩܬܐ ܕܫܢ̈ܐ ܕ60، ܐܝܡܢ ܕܚܫ ܠܢ ܠܟܪܟܘܟ. ܘܩܛܝܥ ܠܝ ܡܢ ܕܐܗܐ ܠܫܢܐ ܩܐ ܡܬܚܐ ܕ5 ܫܢ̈ܐ ܚܕ ܗܕܟܐ ܡܢܕܝ. ܚܪܬܐ ܐܝܡܢ ܫܘܪܐ ܠܝ ܒܟܬܒܐ ܠܫܢܐ ܐܬܘܪܝܐ، ܝܕܥ ܠܝ ܐܢܢܩܝܘܬܐ ܝܠܗ ܓܪܓ ܝܠܦܢ ܐܗܐ ܠܫܢܐ ܨܦܝܝ، ܡܢ ܚܫܚܬ̈ܐ، ܡܢ ܬܘܪܨ ܡܡܠܠܐ، ܘܩܪܢ ܒܘܬ ܣܦܪ̈ܐ ܕܝܢ، ܒܘܬ ܟܬܒ̈ܐ ܕܝܢ، ܓܘ ܓܓܠ̈ܐ ܦܪ̈ܝܫܐ، ܩܕ ܡܩܘܝܢ ܓܢܝ ܒܠܫܢܐ. ܩܕ ܗܘܐ ܠܗ ܚܕ معبرة، ܝܥܢܝ ܣܘܠܓܣܐ، أسلوب ܕܟܬܒܬܐ ܦܪܝܫܐ. ܘܩܪܐ ܠܝ ܘܟܫܚ ܠܝ ܥܠ ܓܢܝ، ܠܐ ܐܚܟܝ ܣܦܪܝܘܬܐ ܐܫܘܪܝܬܐ، ܐܝܢܐ ܩܪܐ ܠܝ ܣܦܪܝܘܬܐ ܬܒܝܠܝܬܐ. ܡܥܢܝܐ ܕܥܪܒܝܐ، ܕܐܡܪܝܟܝܐ، ܕܐܘܪܘܣܢܝܐ، ܕܐܡܘܬ̈ܐ ܐܚܪ̈ܢܐ ܕܐܝܬܢ ܓܘ ܕܘܢܝܐ ܩܪܝܐ ܠܝ ܩܡܘ ܩܕ ܡܘܚܐ ܦܬܚ ܩܐ ܟܬܒܬܐ. ܘܬܗܘܐ ܠܗ ܐܢܫܐ ܕܐܟܝ ܚܙܝܬ ܪܘܚܬܐ، ܕܐܟܝ ܚܙܝܬ. ܪܒܐ ܕܘܙ، ܘܗܕܟ ܙܐ ܩܪܐ ܠܝ ܟܬܒ̈ܐ ܝܘܠܦܢܝ̈ܐ ܦܪ̈ܝܫܐ، ܝܥܢܝ ܠܝܬ ܠܗܘܢ ܨܘܪܐ ܒܣܦܪܝܘܬܐ. ܟܬܒ̈ܐ ܕجغرافيا، ܕܝܘܠܦܢ ܢܦܫܐ، علم النفس، ܟܬܒ̈ܐ ܟܠ ܡܢܕܝ ܐܣܝܪܐ ܒܡܪܕܘܬܐ ܟܠܢܐܝܬ، ܐܢܐ ܩܪܐ ܠܝ. ܒܘܬ ܕܐܗܐ ܚܙܝܬ ܓܘ ܡܘܫܚܬܝ ܟܬܝܒܐ ܝܘܢ ܡܘܪܐ ܝܘܢ ܚܕܟܡܐ ܡܢܕܝܢ̈ܐ ܒجغرافيا. ܦܪܝܫܐܝܬ ܐܢܐ ܕܥܪܒܝ ܬܡܙܘܡܐ ܝܘܢ. ܝܥܢܝ ܟܬܝܒܐ ܡܘܪܐ ܝܘܢ ܚܕܟܡܐ، ܟܬܝܒܐ ܚܕܟܡܐ ܡܢܕܝܢ̈ܐ ܒܘܬ ܝܘܠܦܢܐ، ܒܘܬ علوم، ܒܘܬ كيمياء، ܡܢܕܝܢ̈ܐ ܟܠܝܗܝ ܓܘ ܡܘܫܚܬܝ ܐܢܐ ܚܙܝܬ ܠܗܘܢ. ܡܢ ܗܕܟ ܡܨܝܬܘܢ ܟܬܒܬܘܢ ܡܘܫܚܬܐ ܝܪܝܟܐ. ܝܪܝܟܐ. ܒܣܡܐ ܓܢܘܟܘܢ. ܘܡܘܕ ܐܡܝܪܢ، ܪܒܐ ܥܕܢܐ ܕܪܒܝ ܢܝܢܘܣ ܥܝܩܬܐ ܝܠܗ، ܣܒܒ ܗܪ ܩܘܕܡܐ ܒܬ ܐܙܠ ܡܕܝܢܬܐ ܐܚܪܬܐ، ܡܕܝܢܬܐ ܕLinköping. ܐܝܢܐ ܫܒܩܚ ܠܢ، ܫܒܘܩܘܢ ܫܡܥܚ ܚܕܐ ܡܢ ܡܘܫܚܬܐ ܕܦܪܝܣܬܐ ܝܠܗ ܓܘ ܕܐܗܐ ܟܬܒܐ ܝܩܝܪܐ. ܦܩܕܘܢ ܪܒܝ، ܩܪܘ ܠܢ ܕܐܗܐ ܡܫܘܚܬܐ. ܒܚܫܒܢ ܚܕܐ ܡܫܘܚܬܐ ܝܠܗ ܒܠܚܡܐ ܝܠܗ ܡܢ ܕܐܗܐ ܩܐ ܐܡܝܢܘܬܐ ܕܒܚܝܐ ܝܘܚ ܓܘܗ. ܐܗܐ ܝܠܗ ܬܚܘܬ ܫܡܐ ܕܡܫܘܚܬܐ ܟܐܦܢܝܬܐ. ܩܡܘܕܝ ܟܐܦܢܝܬܐ؟ ܝܥܢܝ قصيدة حجرية. ܩܡܘܕܝ؟ ܡܐ ܝܠܗ ܓܘܗ ܓܕܝܬܐ ܪܦܝܬܐ ܕܟܐܦ̈ܐ. ܕܐܟܝ ܘܥܠܡܢܝ ܐܕܝܐ ܚܙܚ. ܡܚܝܡܘܢ ܟܐܦ̈ܐ ܥܠ ܒܢܝ̈ܢܫܐ ܒܪܝܐ ܟܐܦ̈ܐ. ܥܠ ܕܐܢ ܣܟܠ̈ܐ ܕܪܫܐ ܕܚܝ̈ܐ ܠܐ ܝܢܐ ܝܠܝܦܐ. ܪܓܘܡܘܢ ܣܪܝܐ ܩܡ ܒܥܠ ܕܒܒܢ ܒܪܝܟܐ ܘܟܐܦ̈ܐ، ܠܐ ܪܚܡܝܬܘܢ ܥܠ ܩܛܘܠܐ ܠܕܡܢ ܣܪܝܦܐ. ܕܪܝܡܘܢ ܟܐܦ̈ܐ ܥܠ ܐܪܥܬ̈ܐ ܚܕܝܪ̈ܐ ܠܡܠܚܐ، ܩܘܪܘܢ ܠܟܬܘ̈ܐ ܘܠܐ ܫܒܩܝܬܘܢ ܡܢܝܗܝ ܐܦ ܚܕ. ܚܨܢ ܛܝܦܐ ܡܢ ܫܪܫܝܬܐ ܘܣܝܒܐ ܡܟܟܚܐ، ܫܩܘܠܘܢ ܠܡܓܠܐ ܚܨܘܕܘܢ ܠܫܢܢ̈ܐ ܠܝܬܠܢ ܩܡܚܐ. ܪܦܘܢ ܟܐܦ̈ܐ ܥܠ ܫܘܠܛܢ̈ܐ ܕܣܪܒܝ ܠܙܕܩܢ، ܘܐܢܝ ܕܓܢܒܝ ܡܢ ܚܘܬ ܥܦܪܢ ܘܙܒܢܝ ܠܥܬܩܢ. ܥܠ ܟܠ ܪܕܘܦܝܐ ܘܥܠ ܥܒܕܘܬܐ ܨܪܚ ܫܬܩܢ، ܪܝܡܐ ܐܬܢ ܘܬܒܝܠ ܕܩܘܕܡܐ ܚܙܝܐ ܠܦܬܩܢ. ܓܕܝܡܘܢ ܟܐܦ̈ܐ ܥܠ ܒܢܝ̈ܐ ܕܩܨܪ̈ܐ ܠܚܝܙܐ، ܥܠ ܫܬܝܢ̈ܐ ܡܢ ܗܪܗܪܐ ܢܗܪܐ ܒܪܝܙܐ، ܥܠ ܟܠ ܥܠܝܡܐ ܠܐ ܡܚܦܛܢܐ ܒܫܘܦܐ ܩܢܝܙܐ، ܘܥܠ ܟܠܝܢܐ ܡܢ ܡܐܙܠܬܢ ܘܪܢܝܐ ܫܠܝܙܐ. ܪܡܝܡܘܢ ܟܐܦ̈ܐ ܥܠ ܡܗܕܝܢܐ ܪܫܐ ܣܦܝܩܐ، ܥܠ ܡܠܠܐ ܡܫܦܪܢܐ ܕܠܐ ܝܠܗ ܫܬܝܩܐ، ܘܥܠ ܟܬܒܐ ܪܚܝܩܐ ܡܩܐܡ ܚܘܠܡܐ ܬܠܝܩܐ، ܘܥܠ ܟܠ ܦܠܚܐ ܡܢ ܡܫܛܚܐ ܦܠܫܐ ܥܪܝܩܐ. ܡܚܝܡܘܢ ܟܐܦ̈ܐ ܥܠ ܟܠ ܓܒܐ ܡܢ ܘܪܩܐ، ܚܘܟܡܐ ܦܪܡܢ ܠܪܘܫܡܢ ܫܝܦܐ ܘܗܘ ܒܫܬܩܐ. ܓܘ ܚܘܠܡܢ̈ܐ ܐܪܥܐ ܕܐܫܘܪ ܗܐ ܒܚܦܩܐ، ܪܥܫܐ ܡܫܢܬܐ ܘܩܐ ܣܦܕܝܬܐ ܗܘ ܒܢܫܩܐ. ܪܓܘܡܘܢ ܒܟܐܦ̈ܐ ܩܐ ܟܠ ܟܗܢܐ ܙܘܒܢܐ ܠܡܫܝܚܐ، ܒܪܚܩܐ ܝܠܗ ܡܢ ܐܠܗܐ ܢܝܚܐ ܒܢܝܚܐ. ܒܬܢܝܐ ܝܠܗ ܠܚܒܪܐ ܕܚܕܬܐ ܘܠܐ ܝܠܗ ܦܨܝܚܐ، ܠܐ ܐܝܟ ܡܫܝܚܐ ܝܢ ܦܘܩܕܢ̈ܐ ܝܠܗ ܬܠܝܚܐ. ܠܐ ܪܓܡ ܠܘܟ ܡܢ ܕܒܢܝܐ ܝܠܗ ܒܝܬܐ ܕܫܘܫܐ، ܗܘ ܟܐ ܡܓܘܓ ܚܕ ܠܫܢܐ ܘܠܐ ܚܪܘܫܐ. ܗܘ ܦܪܝܩܐ ܝܠܗ ܡܢ ܬܚܡܢܬܐ ܘܚܝܫܐ ܡܗܘܫܐ، ܟܠ ܡܪܝܪܐ ܩܬܗ ܝܗܒܠ ܛܥܡܐ ܕܕܘܫܐ. ܕܪܝܡܘܢ ܟܐܦ̈ܐ ܥܠ ܬܠܚܢ̈ܐ ܗܪ ܡܩܪܘܨܐ، ܓܘ ܐܘܪ̈ܚܬܐ ܕܟܠ ܡܢܬܝܬܐ ܢܨܒܐ ܠܒܘܨܐ. ܪܓܘܡܘܢ ܟܘܟܒܐ ܦܪܘܫܝܐ ܠܢܘܗܪ̈ܐ ܘܠܐ ܒܠܒܘܨܐ، ܘܐܘܦ ܪܟܘܡܐ ܟܘܣܝܐ ܠܓܘܫܡܐ ܠܐ ܡܢܦܘܨܐ. ܡܚܝܡܘܢ ܟܐܦ̈ܐ ܥܠ ܙܡܪܐ ܙܡܪܐ ܟܐܦܐ، ܓܘ ܓܓܪܬܐ ܩܢܬܐ ܚܢܩܬܐ ܘܩܠܐ ܟܐܦܐ. ܗܪܫܘܢܐ ܝܠܗ ܠܫܘܦܪܐ ܕܐܡܢܐ ܘܨܠܒܐ ܠܙܩܝܦܐ، ܡܢ ܥܠ ܣܕܪܐ ܕܠܘܚܐ ܕܐܡܢ̈ܐ ܫܡܗ ܫܝܦܐ. ܪܡܝܡܘܢ ܟܐܦ̈ܐ ܥܠ ܡܚܘܪܐ ܦܘܡܗ ܚܝܛܐ، ܩܢܝܐ ܫܦܝܠܐ ܠܐ ܟܫܝܪܐ ܩܕܠܗ ܫܡܝܛܐ. ܒܚܫܬܐ ܠܩܕܡܐ ܕܝܪܐ ܠܒܪܐ ܣܝܛܐ ܒܣܝܛܐ، ܘܥܝܢ̈ܐ ܦܬܝܚ̈ܐ ܕܟܠ ܐܬܘܬܐ ܒܨܒܥܗ ܚܪܝܛܐ. ܡܚܝܡܘܢ ܟܐܦ̈ܐ ܥܠ ܟܠ ܐܣܝܐ ܠܐ ܒܣܡܢܐ، ܡܪܥܐ ܚܝܠܢ ܘܠܐ ܡܫܟܘܚܐ ܚܕܪܡܢܐ. ܠܒܝܫܬܐ ܚܘܪܬܐ ܠܒܗ ܟܘܡܐ ܠܐ ܪܚܡܢܐ، ܕܠܐ ܣܘܥܪܢܐ ܫܒܘܩ ܡܢ ܕܐܡܪ ܐܢܐ ܘܐܢܐ. ܪܦܝ ܟܐܦ̈ܐ ܥܠ ܡܠܦܢܐ، ܪܦܝ ܟܐܦ̈ܐ ܝܐ ܡܠܦܢܐ ܥܠ ܬܠܡܝܕܐ، ܠܐ ܩܠܡܐ ܘܠܐ ܘܪܩܐ ܕܒܝܩܐ ܒܐܝܕܐ. ܒܫܘܠܐ ܡܫܝܬܐ ܗܘ ܩܪܛܝܣܐ ܡܢܕܪܫ ܩܝܕܐ، ܘܒܪ ܫܪܫܝܬܐ ܓܘ ܨܚܨܝܬܐ ܣܝܦܪ ܚܨܝܕܐ. ܓܕܝܡܘܢ ܟܐܦ̈ܐ ܥܠ ܬܓܪ̈ܐ ܕܠܝܬ ܠܗܘܢ ܕܝܢܐ، ܐܦ ܢܡܘܣܝܗܝ ܟܐ ܙܒܢܝ ܠܗ ܒܕܠܪ ܩܝܢܐ. ܓܢܒܐ ܡܐܝܕܢ ܘܠܚܨܢ ܒܙܝܐ ܒܚܨܝܢܐ، ܘܠܐ ܬܪܣܘܝܐ ܠܒܢܘܢ̈ܐ ܣܢܝܩ̈ܐ ܒܐܬܪܢ ܟܦܝܢܐ. ܪܦܘܢ ܟܐܦ̈ܐ، ܙܒܢܢ ܝܠܗ ܙܒܢܐ ܕܡܚܝܐ، ܘܐܢ ܠܐ ܡܚܝ ܠܘܟ، ܟܠܝܗܝ ܚܝܘܟ ܗܘܬ ܒܚܝܐ. ܡܚܙܝ ܠܬܠܝܬܘܟ ܡܢ ܟܠ ܦܠܝܡܐ ܘܟܠ ܚܛܝܐ، ܠܝܬ ܠܘܟ ܚܛܝܬܐ، ܕܪܝ ܠܗ ܟܐܦܘܟ ܗܘ ܩܕܡܝܐ. ܒܣܝܡܐ ܪܒܐ، ܪܒܐ ܒܣܝܡܐ ܕܐܝܐ ܡܫܘܚܬܐ ܪܒܐ ܛܝܡܢܬܐ، ܪܒܐ ܣܩܝܠܬܐ، ܘܗܠܒܬ ܡܠܝܬܐ ܡܢ ܣܘܟܠ̈ܐ ܥܡܝܩ̈ܐ. ܘܐܢܐ ܚܬܝܬܐ ܝܘܢ ܩܕ ܟܠܝܗܝ ܡܘܫܚܬ̈ܐ ܐܚܪ̈ܢܐ، ܗܪ ܗܕܟ ܝܢܐ ܣܘܟܠ̈ܐ ܦܪ̈ܝܫܐ ܘܣܘܟܠ̈ܐ ܥܡܝܩ̈ܐ ܘܡܘܫܚܬܐ ܐܘܡܬܢܝܬܐ ܕܐܝܬܠܢ ܪܒܐ ܐܝܩܪܐ ܒܝܗ. ܪܒܝ، ܐܢ ܟܕ ܝܕܥܚ ܡܘܕܝ ܐܡܝܪܢ، ܒܢܝ̈ ܐܘܡܬܢ ܒܘܪܒܙܐ ܝܢܐ ܒܕܘܟܢ̈ܐ ܘܪܒܐ ܟܬܒ̈ܐ ܠܐ ܝܢܐ ܡܛܝܐ ܠܐܝܕܐ ܕܚܕܟܡܐ ܕܐܝܬܢ ܪܒܐ ܚܘܒܐ ܕܩܪܝܬܐ. ܕܐܟܝ ܐܢ ܚܕ ܦܪܨܘܦܐ ܒܥܐ ܕܙܒܢ ܝܢ ܛܠܒ ܚܕ ܐܨܚܬܐ ܝܢ ܚܕܟܡܐ ܐܨܚܝ̈ܬܐ ܡܢ ܕܐܗܐ ܟܬܒܐ، ܕܐܟܝ ܒܡܐ ܐܘܪܚܐ ܒܬ ܛܠܒ ܠܗܘܢ؟ ܐܝܬܠܢ ܓܘ ܒܝܬ ܐܪܟܐ ܕܐܫܘܪܒܢܝܦܠ، ܡܨܝ ܙܒܢܝ ܠܗ ܐܗܐ ܟܬܒܐ ܡܢ ܒܝܬ ܐܪܟܐ ܕܐܫܘܪܒܢܝܦܠ ܓܘ ܫܝܟܓܘ، ܝܢ ܡܨܝ ܟܬܒܝ ܩܬܝ ܓܘ Messenger. ܐܢܐ ܒܬ ܗܡܙܡܢ ܡܢܗ، ܒܬ ܕܐܟܝ ܒܬ ܩܢܝ ܕܐܗܐ ܟܬܒܐ. ܡܘܢܫܝܐ ܪܒܝ ܣܡܝܪ ܡܕܟܪܢ ܩܕ ܠܐ ܩܐ ܣܗܕܘܬܐ ܬܫܥܝܬܢܝܬܐ ܒܘܬ ܕܐܗܐ ܟܬܒܐ. ܒܚܙܝܐ ܝܘܬ ܐܗܐ ܟܬܒܐ ܐܗܐ، ܬܢܚ ܣܘܟܡܐ ܝܢ design ܕܐܘܐ ܟܬܒܐ ܦܝܫܐ ܝܠܗ ܥܒܝܕܐ ܒܝܕ ܘܣܝܠܝ ܫܡܘܢܘܦ. ܒܝܕܥܝܐ ܝܘܬ ܐܬܘܪܝܐ. ܐܗܐ ܡܠܟܐ ܐܫܘܪܝܐ ܒܟܬܒܐ ܝܠܗ ܥܠ ܠܘܚܐ. ܐܗܐ ܠܘܚܐ، ܐܗܐ ܥܠܗ ܝܠܗ ܫܥܪܐ ܕܝܝ. ܫܡܗ ܐܢܐ ܩܐ ܐܝܟܐ. ܫܡܗ ܫܥܪܐ ܥܒܝܕܐ ܕܐܗܐ. ܘܫܡܐ ܕܐܗܐ ܟܘܢܫ ܡܘܫܚܬܐ ܝܠܗ ܒܠܒܛܐ ܕܡܘܫܚܬܐ. ܡܥܢܝܐ Spark of Poems، شرارة القصائد. ܐܗܐ ܝܠܗ. ܘܒܨܡܢܐ ܝܠܗ ܒܝܕ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܝܪܢ. ܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ، ܘܗܘܝ ܒܣܝܡܐ ܡܝܩܪܐ ܫܘܡܢܘܦ ܩܐ ܕܐܗܐ ܨܘܪܬܐ ܫܦܝܪܬܐ ܕܝܠܗ ܥܒܝܕܐ ܠܗ. ܪܒܝ، ܡܘܕܝ ܐܡܝܪܢ، ܦܓܠܬܐ ܩܐ ܕܐܢܐ ܪܒܝ ܢܝܢܘܣ ܟܪܝܬܐ ܠܐ ܡܪܝܚ ܠܗ، ܦܩܕ ܐܢܐ ܒܥܝܢ ܕܐܬܘܢ ܒܣܥܬ ܡܢ ܕܝܗ ܣܒܒ ܪܒܐ ܟܡܐ ܕܗܡܙܡܢܐ ܒܬ ܩܢܢ ܝܘܬܪܢܐ ܘܒܢܝ̈ ܐܘܡܬܝ ܒܬ ܩܢܝ ܝܘܬܪܢܐ ܡܢ ܕܐܗܐ ܝܘܠܦܢܐ، ܡܢ ܕܐܗܐ ܡܘܫܚܬܐ ܘܟܬܒܝܬܐ ܕܪܒܝ ܢܝܢܘܣ. ܘܐܢܐ ܟܬܒܐ ܩܕܡܝܐ ܕܝܠܗ ܡܛܝܐ ܠܐܝܕܝ ܒܫܡܐ ܕܪܒܝ ܢܝܢܘܣ ܝܗܘܐ ܡܕܟܪܐ ܠܘܟܘܢ ܟܬܒܐ ܕܥܠ ܬܫܥܝܬܐ ܕܡܢܚܐ، ܣܗܕܐ ܕܐܘܡܬܐ ܐܚܐ ܦܛܪܘܣ، ܡܣܢܚܝܪ ܕܕܗܪܐ ܕܐܣܝ. ܪܒܝ ܢܝܢܘܣ، ܐܝܬܠܘܟܘܢ ܚܕ ܡܢܕܝ ܒܬ ܐܡܪܬܘܢ ܠܗ ܩܐ ܦܪ̈ܓܢܢ ܚܒܝܒ̈ܐ؟ ܩܘܪܒܐ ܥܕܢܐ ܒܬ ܒܨܡܢ ܚܕ ܟܬܒܐ ܐܚܪܢܐ، ܐܝܟ ܕܐܗܐ ܟܬܒܐ ܕܡܘܫܚܬܐ، ܐܝܢܐ ܡܘܫܚܬܐ ܢܘܗܢܝܐ ܕܚܘܒܐ ܟܠܗ. ܩܘܪܒܐ ܥܕܢܐ ܗܠ ܦܪܩܬܐ ܕܫܢܬܐ ܒܬ ܦܪܣ ܐܗܐ ܟܬܒܐ، ܬܚܘܬ ܫܡܐ ܕܩܝܬܪܐ ܕܠܝܠܐ ܒܬ ܗܘܐ. ܐܝܬܠܢ ܣܒܪܐ ܒܬ ܕܐܬܐ ܒܫܘܠܘܟܘܢ ܠܐܝܬܘܬܐ. ܡܢܕܝ ܐܚܪܢܐ ܒܥܝܢ ܬܢܢ، ܗܘܝܬ ܒܣܝܡܐ، ܕܐܗܐ ܠܐ ܬܦܩܬܐ، ܐܝܢܐ ܕܐܗܐ ܕܐܢܝ ܟܫܝܪܘܝܬ̈ܐ ܕܝܘܬ ܦܠܚܐ ܩܐ ܕܐܗܐ ܐܘܡܬܐ، ܓܘ ܓܓܠܐ ܝܘܕܥܝܐ ܘܓܓܠܐ ܣܦܪܝܐ ܦܪܝܫܐ ܦܪܝܫܐ، ܘܐܠܗܐ ܡܢܬܐ ܡܢܘܟ، ܘܡܛܠܒܬ ܗܝܪܬܐ ܡܢܝ، ܐܢܐ ܠܐ ܡܚܦܠܢ. ܒܣܝܡܐ ܪܫ ܪܫܝ، ܘܐܗܐ ܘܠܝܬܐ ܝܠܗ ܡܐܟ ܕܐܝ ܫܩܝܠܬ ܘܠܝܬܐ ܪܒܐ، ܚܕ ܝܘܩܪܐ ܪܒܐ، ܐܦ ܐܚܢܢ ܡܩܡ ܡܨܝܬܐ ܡܨܝܚ ܐܢܐ ܘܡܝܩܪܬܐ ܓܢܐ ܘܓܒܪܐ ܐܚܘܢܐ ܪܘܒܝܢ ܐܠܟܣܢܘܦ. ܟܠ ܡܢܕܝ ܕܡܨܐ ܐܢܫܐ ܕܦܠܛ ܡܢ ܐܝܕܗ ܗܘ ܡܢܕܝ ܙܥܘܪܐ ܒܬ ܥܒܕ ܠܗ ܩܐ ܝܘܬܪܢܐ ܕܐܘܡܬܢ، ܐܢ ܗܘܐ ܓܘ ܣܦܪܝܘܬܐ، ܐܢ ܗܘܐ ܓܘ ܝܘܕܥܢܘܬܐ ܕܡܕܟܘܪܐ، ܘܐܝ ܕܗܡܫܐ ܗܝܪܬ ܘܒܥܝ ܪܚܫܬܝ ܠܫܝܟܓܘ ܗܠܒܬ. ܠܐ ܗܪ ܐܬܐ ܠܝ ܬܦܩ ܠܝ ܒܝܘܟܘܢ ܩܡ ܡܚܙܬ ܠܢ ܐܘ ܓܙܐ ܛܝܡܢܐ ܐܢ ܟܬܒ̈ܐ ܐܘ ܒܝܬ ܐܪܟܐ ܛܝܡܢܐ ܬܡܐ، ܛܘܒܐ ܬܡܐ ܬܡܐ ܩܕ ܫܩܠܢ ܗܘܐ ܒܘܣܡܐ ܡܢܗ. ܘܥܒܕ ܠܘܟ ܬܦܩ ܠܝ ܒܐܢܫ̈ܐ ܐܚܪ̈ܢܐ ܬܡܐ، ܘܐܦ ܡܘܩܪܒ ܠܘܟܘܢ ܟܬܒ̈ܐ ܪܒܐ ܕܠܐ ܚܩܐ ܕܠܐ ܦܘܪܥܢܐ ܩܕ ܡܫܘܕܪܢ ܩܐ ܐܚܘܢܘ̈ܬܢ ܓܘ ܐܬܪܐ ܕܪܘܣܝܐ. ܝܕܥܢ، ܪܒܝ ܢܝܢܘܣ ܐܢܬ ܗܡܫܐ ܡܗܝܪܢܐ ܝܘܬ ܘܗܡܫܐ ܡܚܕܪܢܐ ܝܘܬ، ܘܐܝܬ ܠܝ ܪܒܐ ܐܝܩܪܐ ܒܚܒܪܘܬܘܟ ܘܩܕ ܝܘܚ ܬܪܘܢ ܒܪܘܢܐ ܕܚܡܬ. ܪܒܐ ܪܒܐ ܛܥܢܢ ܡܢܬܐ ܩܐ ܕܐܝܐ ܥܕܢܐ ܕܗܘܐ ܠܘܟ ܩܬܢ ܘܦܪ̈ܓܢܐ ܚܒܝܒ̈ܐ. ܐܝܐ ܝܗܘܐ ܚܘܬܡܐ ܕܐܝܐ ܬܦܩܬܢ ܥܡ ܪܒܝ ܢܝܢܘܣ. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ. ܒܫܝܢܐ، ܒܫܝܢܐ، ܒܣܝܡܐ.